ཡོངས་སེ་མི་མང་ལྷན་རྒྱས་ཚང་མ་ལ། ཏེ་ནེ་ང་ཞ་ལ་དྭགས་ནང་པའི་ཚོགས་འདུ་ནང་མཉམ་པོ་ཏེ་ནེ་ཆོས་ཚོགས་ཚང་མའི་དབུ་སྐྱོང་གཞོན་པ་འོ་ནེ་དེ་རིང་ངི་ཀ་དམིགས་བསལ་ལེ་ཏེ་ནེ་པྲེས་ཀོན་ཕ་རེན་སི་ཞིག་ང་ཞའི་མི་མང་སེ་མདུན་ལ་ཕུལ་ལ་མཛད་ཅེས་ཨིན་ཞུ། ཏེ་ནེ་ང་ཏང་ཚང་མ་ཐུགས་རྒྱུས་ཡོད། ཏེ་ནེ་དང་ཕི་ཏོག་ག་ཏེ་ནེ་གོར་གོར་རི་ག་ཏེ་ནེ་ལ་དྭགས་གླེ་ནེ་ཏེ་ནེ་ང་ཏང་པད་ཡ་ཏྲ་ཞུ་ནང་ཞི་བའི་གོམ་བགྲོད་ཞུ་ནང་ཨེ་པེགས་བོ་ཌི་དོན་ཚན་བཞི་ཁུར་ཏེ་ཏེ་དབུ་ཁྲིད་བསོད་ནམས་དབང་ཕྱུག་སྐུ་མདུན་ནང་ཏེ་ནེ་ཧ་ལམ་ཧ་ལམ་མི་འགའ་170ཞིག་ཏ་རིག་གི་སེབ་ཊེམ་བར་རི་1གི་ཞག་ག་སོང་སྟེ་ཏེ་ནེ་དང་ཕི་ཏོག་ག་ཁོང་སིང་གུ་བོར་ཌར་རི་ཀ་ལེབས་ཏེ་ཨིན་པིན་ཞུ། ཏེ་ནེ་མ་བསོད་བདེ་མེད་དེ་སྤེ་ར་ཚོར་མ་ཞི་བ་ནང་མཉམ་པོ་མ་ཞི་བདེ་ནང་མཉམ་པོ་ཏེ་ནེ་ཨི་ཞི་བའི་གོམ་བགྲོད་པོ་ལ་དྭགས་སི་དོན་ཚན་འོ་ནེ་ཕི་ཡ་ཏེ་ནེ་ཁོང་སྐྱོད་དེ་ཨིན་པིན་ཞུ། ཏེ་ནེ་དང་ཏེ་ནེ་མ་མི་འོས་པ་ནང་མཉམ་པོ་ཏེ་ནེ་ཁོང་ཚང་མ་པུ་ལིས་སི་ཧ་རི་ཡ་ན་པུ་ལིས་ཨིན་འགྲོ་ལྡི་ལི་པུ་ལིས་ཨིན་འགྲོ་ཏེ་ནེ་ཁོང་ལྡི་ལི་རྒྱལ་སའི་ནང་ཀ་བོ་ང་ཏང་རྒྱ་གར་རི་རྒྱལ་ས་ཞིག་ཨིན། ཏེ་ནེ་ཏེ་ནང་ཁོང་སྐྱོད་མ་བཅུག་ག་ཏེ་ནེ་པུ་ལིས་ཡོངས་ཏེ་ཏེ་ནེ་ཁོང་ཚང་མ་ཌི་ཊེན་ཅོས་ཏེ་ཡང་ན་ཁོང་ཚང་མ་ཏེ་ནེ་པུ་ལིས་ཐ་ན་ནང་རང་རང་ཨ་ལག་ཨ་ལག་ཇ་ག་ཚང་མའི་ནང་ཁྱེར་ཏེ་ཁོང་དེ་རིང་ཌི་ཊེན་ཅོས་ཏེ་ཡོད་ད་ཞུ། སྐྱོད་པ་སང་ཏེ་ནེ་དེ་རིང་ང་ཏོ་ཧ་ལང་སི་ལིང་སེ་ན་ཏེ་ནེ་ང་ཞ་ཆོས་ཚོགས་ཚང་མ་ཀ་བོའི་ནང་ང་ནང་པའི་ཚོགས་འདུ་སེ་གཞོན་ནུ་དབུ་སྐྱོང་གཞོན་པ་ཏེ་ན་ཙོགས་ལ་ང་ཏང་དགོན་ཚོགས་སེ་ཏེ་ནེ་ང་ཏང་དྲུང་ཆེ་རྒན་ལེ་ཏེ་ན་ཙོགས་ལ་ང་ཏང་ཨན་ཇུ་མན་ནེ་ང་ཏང་ཝའིས་པྲེ་སི་ཌེནཊ་ཏེ་ན་ཙོགས་ལ་ང་ཏང་ཏེ་ནེ་ཨི་ཀ་LBA་ཡུཐ་རི་པྲེ་ཛེནཊ་ཏེ་ནེ་ཏེ་བོ་མན་པ་ཀྲིས་ཅན་ནང་ཏེ་ནེ་དག་ས་ང་ཞའི་ཨན་ཇུ་མན་མོལ་ཨིས་ལམ་མེ་ཏེ་ནེ་ང་ཏང་ཤེག་ས་མ་དག་ས་སྐྱོད་ཅེས་ཡོད་པིན། ཏེ་ནེ་ཨི་མ་མི་ཡ་སོ་རི་ལེ། ཏེ་ནེ་ཁོང་སྐྱོད་ཅེས་ཡོད་པིན། ཏེ་ནེ་ཁོང་དག་ས་ནེ་ལམ་ནེ་སྐྱོད་དེ་ན་རག་ཏེ་ནེ་ཨི་བོ་གོ་རོགས་བསམ་སྟེ་མི་མང་སེ་ན་ཨི་ང་ཞའི་པྲེས་ཀོན་ཕ་རེན་སི་པོ་ཅོས་པིན་ཞུ། ད་དེ་རིང་ཨི་ཀ་ང་ཏང་ཚང་མ་ཐུགས་རྒྱུས་ཡོད། ཏེ་ནེ་ཨི་བོ་དོན་ཚན་བོ་ཁེ་ཏེ་ན་མི་གཅིག་གཉིས་སི་དོན་ཚན་མན། ཨི་བོ་ཁེ་ཏེ་ན་མ་གཙང་མའི་དོན་ཚན་ཞིག་ཨིན། མ་གཙང་མ་ཅན་ཞིག་ཏེ་ནེ་ལ་དྭགས་སི་དོན་ཚན་བཞི་ཁུར་ཏེ་དེ་རིང་ང་ཏང་མི་མང་ཚང་མ་མ་ནགས་བར་དོ་ཐོན་ནང་ཀམ་པ་འོ་ན་ཆུར་གང་བིན་ནང་རང་རང་ཧི་སབ་བེ་ག་རང་རང་ཆོས་ཐོན་ཨིན་མ་ཎི་ཐོན་ཨིན་ནང་རང་རང་ཏེ་བོ་སྐྱོད་དེ་ཨིན་པིན་ཞུ། ཡང་ན་ཨིན་ན་སུའང་བར་ཆད་ཞིག་མ་ནེ་མེད་པིན། ཏེ་བོ་སྐྱོད་དེ་ནང་ཏེ་ནེ་ཨི་ཙམ་ཆེ་ནང་ཏེ་ནེ་ཁོང་ལྡི་ལི་ནང་ཌི་ཊེན་ཅོ་ཅེས་པེ་ཞག་སྟེ་མ་སེམས་པ་དེ་རིང་ང་ཞ་ཚང་མ་མ་ཚེར་ཀ་ཡོང་ཞུ། ད་ཨིན་ན་ཚེར་ཀ་བོ་དེ་རིང་ཕིང་ཡ་ལ་ཏེ་ནེ་ང་ཞའི་ཆོས་ཚོགས་ཚང་མའི་ཕྱོགས་ནེ་གཞོན་ནུ་ཚང་མའི་ཕྱོགས་ནེ་ང་ལ་བཏང་ཚར་ཏེ་ནོག། ད་ང་ཞའི་ཆོས་ཚོགས་སི་ཚང་མའི་ཧེཌ་བོ་ཌི་ཕྱོགས་ནེ་ཏེ་ནེ་ང་ཞའི་དེ་རིང་ག་རི་10ནེ་ཨང་བ་དག་ས་ག་རི་10ནེ་ཨང་བ་ཏེ་ནེ་ང་ཞའི་གླེ་བན་མན་པུ་ར་ལ་དྭགས་བན་ནི་ཀོལ་ཅོ་ཟ་ཏེ་ཡོད། ཉེ་ཞ་ཚང་མ་མཐོང་ཏེ་ནོག། ཨིན་ན་ཀར་གིལ་ཡང་དག་ས་བན་ཅོ་ཟ་ཏེ་ནོག། ཏེ་ན་ཙོགས་ལ་ཨིན་ན་ང་ཏང་གླེ་མར་ཆེན་ཡང་ང་ཏང་བན་ཅོ་ཟ་ཊེག་སི་ཨིན་འགྲོ་ཚང་མས་ང་ཏང་ཨིན་ན་རོགས་ཡོད་དེ་ནོག་ཞུ། སྐྱོད་པ་སང་ངས་ཨིན་ན་སྤེ་ར་རེ་རེ་ངས་ཁག་ཅན་ཅོས་སེ་ཞུ་དགོས་ཤེས་ཁག་ཅན་རག། ཅི་ཟེར་ན་ང་ཏང་རེ་རེ་ཀ་རེ་རེ་ཏེ་ཚ་ན་ནམ་དགོས་ཤེས་ཨིན་ནོག་ལེ། དེ་རིང་མ་འོངས་སེ་ལ་དྭགས་སི་རྒྱུད་འཛིན་ནི་སྤེ་ར་ཆ་ཅེས་ཨིན་ནོག། དེ་རིང་ཨིན་ན་ང་སུ་ཞིག་གི་རང་རང་ངས་དཔེ་མིང་ཁུར་ཏེ་ཟེར་ཨིན། དེ་རིང་ཨིན་ན་ཊེག་སི་པ་ཞིག་ཨིན་ན་ཊེག་སི་པས་དེ་རིང་སྐྱེལ་འདྲེན་ཅོ་མ་དགོས། དེ་རིང་བའིག་པ་ཞིག་ཨིན་ན་བའིག་པས་ཡང་སྐྱེལ་འདྲེན་ཅོ་མ་དགོས། དེ་རིང་ང་ཏང་ཐེ་ཀེ་དར་ཅིག་ཨིན་ན་ཐེ་ཀེ་དར་ཡང་ཨིན་ན་ཀོན་ཊི་བིའུ་ཤན་ག་ཟུག་སལ་ལང་ཟེར་ན་ཁོ་རང་ངོས་ནེ་ག་རི་ཡུན་བན་ཅོས་ཏེ་དེ་རིང་ཀ་ཀ་གོར་མེན་ནེ་ལས་འགྲུལ་ལ་ཊེན་ཌར་འགྲུལ་ལ་ཏེ་ཚང་མའི་ནང་པར་ཊི་སི་པེ་ཤན་མ་ཅོ་ཏེ་ལས་ནའོ་ནང་དེ་རིང་ཧྲུལ་དགོས་ཤེས་མ་ནོག་ཞུ། ཏེ་མན་པ་ཏེ་ནེ་ཨིན་ཌས་ཊ੍རི་ཨིན་ནོག། ང་ཏང་ཨིན་ཌས་ཊ੍རི་ནང་ཙམ་ཞིག་ལས་འགྲུལ་ལ་དེ་རིང་ཞག་ཉེ་ཞ་འོ་ནང་དེ་རིང་ཏེ་སྡིག་པ་རིག་ལ་དྭགས་སི་ཏོ་ནེ་ཀ་དེ་རིང་ཀམ་པ་ཆུར་གང་བིན་ནང་ཆ་ཀ་ནུ་ནེ་ཏེ་ནེ་ཕྱོགས་སྐྱོར་ལ་ཉེ་ཞ་འོ་ནང་དེ་རིང་ཨིན་ཌས་ཊ੍རི་བན་ཅོ་ཟ། དེ་རིང་ལ་དྭགས་སི་ནང་ང་མ་ནེ་བ་ཟུ་ནང་ཧྲུལ་ལ་མ་ཟ་ཅིག་ཉེ་ཞ་ངས་ཞུ་བ་ཨིན་ཞུ། པར་ཨིན་ན་དེ་རིང་ང་ཞ་ཨིན་ན་ཅག་ཀ་ཇམ་ཅོ་ཟེར་ན་ཟེར་ན་མན། སྐྱོད་པ་སང་ཨི་བོ་ཅག་ཀ་ཇམ་མན། ང་ཞ་མི་མང་སུན་དག་ས་NDS་གུ་རུ་ནེ་ཀ་ང་ཞ་འཛོམས་ཟེར་ཏེ་ཡོད། དེ་རིང་ང་ཞ་ཆོས་ཚོགས་ཚང་མའི་ཕྱོགས་ནེ་ཨིན་ཀྱང་ད་དེ་རིང་ང་ཞུ་བ་ངས་ཞུ་བ་ཏེ་བ་ཕུལ་དགོས་ཤེས་རག། ཡུ་ཊི་ཨེཌ་མི་ནིས་ཊ੍ރེ་ཤན་ལའང་ཕུལ་དགོས་ཤེས་རག། ག་ཟུག་ཞིག་ད་རང་དེ་རིང་ང་ཏང་རྒྱ་གར་གཞུང་ངི་ང་ཏང་དེ་རིང་ང་ཏང་ལྡི་ལི་ནང་ང་ཆད་ཏེ་ན་ཙོགས་ཤིག་ཨིན་ན་ལེ་ན་ཆ་མ་དགོས། དེ་རིང་ངས་ཌིས་ཊ੍రిག་ཨེཌ་མི་ནིས་ཊ੍ރེ་ཤན་ལའང་ཞུ་བ་ཨིན། ADGP་སྐུ་མདུན་ལའང་ཞུ་བ་ཨིན། དེ་རིང་མ་དེ་རིང་ང་ཞ་ཨི་ཀ་པྲོ་ཊེསྚ་ཞིག་ང་ཞ་དག་ས་NDS་གུ་རུ་ནེ་ཀ་ཅོ་ཅེས་ཨིན། ཀ་བོ་ཁེ་ཏེ་ན་མ་ཞི་བའི་དོན་ལ་ཨིན། མ་ཞི་བ་ནང་མཉམ་པོ་ཅོ་ཅེས་ཨིན། ང་ཞ་ཏེ་ཀ་སྤེ་ར་གསུམ་བོར་ཅེས་ཨིན། ཡང་ང་ཞ་སྤེ་ར་མ་མང་པོ་ཞིག་ཟེར་ཅེས་མན། པ་ཨིན་ནའང་ཏེ་ནེ་ཏེ་བོའི་ཀ་དེ་རིང་དགག་སྐྱེལ་བཏང་ཨིན། དག་ས་ང་ཞ་ཨི་ཀ་ནེ་གཞོན་ནུ་ཚོགས་པ་ཚང་མ་ཌིས་ཊ੍రిག་མེ་ཇིས་ཊ੍ރེཊ་ལ་གུ་རུ་ནེ་པར་མི་ཤན་ནེ་ཕི་ལེ་ཊར་ར་ཀ་ཁོང་ཁྱེར་ར་ཟ་ཅེས་ཨིན། ཨིན་ནའང་དེ་རིང་ཉེ་ཞ་ཏེ་བོ་ཀྱང་ཀྱོང་ཅོ་ཨིན། ཅ་ཞུ་ན་ང་ཞ་དང་ཕི་ཏོག་ག་ཡུལ་ཆ་ཀ་ནི་ས་ནེ་ར་ས་རེ་རྒྱ་ནག་ག་ཆ་ཀ་ནི་ཏེ་བོ་སྐྱོད་པ་སང་ཏེ་བོའི་ནང་ཉེ་ཞ་ཟུག་ཅོ་མ་ཟད། ཏེ་བོའི་ནང་གལ་ཏེ་ཉེ་ཞ་ཅོ་ཅེས་ཨིན་ན་ཏེ་ནེ་ཏེ་བོའི་ཨི་བོ་ཨ་ཟུག་པོ་ཟིམ་མེ་ཝ་རི་བོ་ཏེ་ནེ་སུའང་མན། ཡུ་ཊི་ཨེཌ་མི་ནིས་ཊ੍ރེ་ཤན་ཆེན། ཏེ་ནེ་ཨི་བོ་ཌིས་ཊ੍రిག་ཨེཌ་མི་ནིས་ཊ੍ރེ་ཤན་ཆེན། ལ་དྭགས་པུ་ལིས་ཆེན། ཡང་ཨི་བོའི་ནང་དེ་རིང་ང་ཞ་སྤང་པུ་ཏེན་དེ་རིང་ཆོས་ཚོགས་ཚང་ཀའི་ཕྱོགས་ནེ་ཅིག། ཡང་ལ་དྭགས་སི་མི་མང་ཚང་མ་ལ་ངས་ཞུ་བ་ཨིན། དེ་རིང་ཨིན་ན་ང་ཉེ་ཞ་ཚང་མ་གཞུང་འཁོར་རེ་ན་ཙམ་ཞིག་ཡོད། ཉེ་ཞ་ཚང་མ་ཐུགས་ས་ཟ་ད་དེ་རིང་། དེ་རིང་མ་འོངས་སེ་ལ་དྭགས་སི་རྒྱུད་འཛིན་ནི་སྤེ་ར་ཨིན། དེ་རིང་མ་འོངས་སེ་ལ་དྭགས་སི་ཕྲུ་གུའི་སྤེ་ར་ཨིན། དེ་རིང་ང་ཏང་ཚང་མ་རེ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 ་ནུར་ཏེ་བཞུགས་ས་མ་ཟད། དེ་རིང་སྲིད་དེ་ལྡེ་ཀ་ཟུག་ཞིག་ཡིན་ན་ངེད་ཅག་ཚང་མ་སྐྱོད་ད་ཟད། འགོ་པ་ཚང་མ་ངས་ཞུ་བ་ཡིན། ཞུ་ལོན་ཕུལ་ཅེས་སི་དུས་མ་ཐོབ་པ་ཡོད། འགོ་པ་ཚང་མ་དེ་རིང་ངི་པྲེས་ཀོན་ཕ་རེན་སི་ཀ་ནས་ཞུ་བ་དེའོ་ཁག་ཅན་ཅོས་སེ་ཕུལ་ཡིན་ང་ཞེ། ངེད་ཅག་ཚང་མའི་མིང་སྐུལ་ཏེ་ཁྱོང་ང་ཟ་དག་ས་ག་རི་ཆུ་ཀ་ཨིན་ཌི་ཡས་གོ་རོ་ནེ་ཀ་ཁྱོང་ང་ཟ་དེ་རིང་ང་ཏང་ཚང་མའི་སྤེ་ར་དོ་དོན་བོ་ང་ཏི་ཅི་ཡིན་པིན། ང་ཏང་ནང་ཡོད་པོ་ཅི་མི་འོས་པ་སོང་པིན་ང་ཏང་ཟེར། དེ་རིང་རྒྱ་གར་ཨ་མ་བོ་དེ་རིང་ང་ཏང་ཡིན་ན་མ་ཌེ་མོ་ཀྲེ་སི་ཏད་ང་ཏི་རྒྱ་གར་ན་འཇིག་རྟེན་ཡིན་ན། དེ་རིང་ཨི་ཌེ་མོ་ཀྲེ་སི་བ་དེ་རིང་ཁོང་ངི་སྲོག་བཅད་ད་ཟད། དེ་རིང་ཨི་ཌེ་མོ་ཀྲེ་སི་བོ་ཁོང་ངི་ཀམ་པེ་ཡོག་ག་ནན་ཅེས་ཟེར་བརྩོན་འགྲུས་ཅོས། མ་ཞི་བ་ནང་ཞི་བདེ་ནང་མཉམ་པོ་ཅོ་མཁན་ཅིག་ཡིན་པིན། དེ་རིང་ངའི་སྤེ་ར་ངེད་ཅག་བོ་ན་ངའི་དེའོ་བོར་དགོས་ཤེས་ར། དེ་རིང་ང་ཏང་ལ་དྭགས་བ་ཝན་ལ་ང་ཏི་དབུ་སྐྱོང་མང་པོ་ཡོད། ཁོང་དེ་ན་ཧོམ་ཨ་རེ་སི་ཊོ་ལ་ཌི་ཊེན་ཅོ་ཨ་ཟད་དེ་ཡོད། དེ་རིང་ང་ཏང་མ་ཇ་ནུ་ཊི་ལ་དེ་རིང་གཞོན་ནུ་ཚོགས་པ་མང་པོ་སོང་དེ་ཡོད། ཁོང་ཚང་མ་དེ་རིང་ཁེ་ཏེ་ནང་དེ་ན་ནང་འུ་ནེ་ན་ཀ་ཨ་ཟད་དེ་ཡོད། དེ་ན་ཚང་མ་ཀ་ཀ་ཇ་གའི་ནང་ང་དེ་རིང་ལྡི་ལི་འུ་ནེ་ན་ང་ཏང་སློབ་ཕྲུག་གི་དེ་སློབ་ཕྲུག་ཚང་མའི་ཀ་དེ་རིང་ཅ་ར་མིག་ཅོས་ཏེ་དེ་ན་བཀག་ཅེས་ཟེར་བརྩོན་འགྲུས་འདུག། དེ་རིང་ཨི་ཙོགས་སུན་བར་དཱཤ་པོ་ང་ཞེ་ཐག་བཅད་དེ་ཅོ་ཅེས་མན་ཟེར་མཁན་པོ་དེ་རིང་ང་ཞེ་ངེད་ཅག་ཀུན་ལ་བོར་ཅེས་ཡིན། ཡང་ཨི་བི་ཀ་ནེ་ངས་ཡང་ལྡབ་སྟེ་ཞུ། ང་རེ་བ་རག་ཌིས་ཊྲིཀ་ཨེཌ་མི་ནི་སི་ཊྲེ་ཤན་ལས་ཀ་ཡང་ང་རེ་བ་རག་SSP ལས་ཀ། དེ་རིང་ང་ཞེ་ཀོ་དེ་རིང་ཇུ་ལུས་ཇལ་ས་ཞིག་ང་ཞེ་ཅི་ཅོ་ན་དེའོ་ང་ཞེ་ཨིན་ཌི་ཡས་གོ་རོ་ནེ་ཀ་ཅོ་ཅེན། མ་ཞི་བ་ནང་མཉམ་པོ་ཡིན། གལ་ཏེ་དེ་ཞི་བ་ངེད་ཅག་ཞིག་ཡིན་བསམ་ན་དེ་བས་དེ་ནེ་ཨ་ཟུག་པོ་ཁུར་ར་ལ་ངེད་ཅག་ད་ཡ་བཞུགས་ས་ད་ཇུ་ཅེས་ཡིན། དེ་ནེ་མ་མང་པོ་ཟེར་ཅེས་མེད་རག། ཨི་ཡོག་མ་ངས་དེ་ནེ་དགོན་ཚོགས་སི་དྲུང་ཆེ་རྒན་ཆོས་འཕེལ་ལ་ཞུ་བ་ཕུལ་ཡིན། དེ་ནེ་རྒན་ཆོས་འཕེལ་ལ་བསམ་ཚུལ་ཅིག་གསུང་མི་ལ་མོལ་ལ་ཟེར། དེ་ནེ་ལྷན་རྒྱས་ལ་ཐུགས་རྗེ་ཆེ་ནོག། ཀ་ཟུག་ག་དག་ས་རིག་འཛིན་ལས་མོལ་མཁན་ནང་བཞིན་ལ་དེ་ལ་དྭགས་སི་མི་མང་སི་གོ་ད་དེ་ཀའོ་ནང་ང་དེ་ནེ་ཀ་སོ་ན་མང་ཚུགས་དང་ལ་དྭགས་པ་མི་མང་ཕོ་མོ་མ་མང་པོ་ཞིག་སློབ་ཕྲུག་དང་མ་མང་པོ་ཞིག་དེ་ནེ་ཞི་བའི་གོམ་བགྲོད་དེ་ནེ་མདང་ཏ་རིག་1་ནེ་ཕར་ལ་མཛད་དེ་ཡིན་པིན། ལྡི་ལི་ཡ་སྐྱོད་ཅེས་སི་སོང་བ་སང་དེ་དུས་སྐབས་སི་ནང་ང་ཨི་ཟུག་མ་ཐབས་བདེ་མོ་ནང་མཉམ་པོ་ཞི་བ་ནང་མཉམ་པོ་དེ་ནེ་ལ་དྭགས་པའི་འདོད་དོན་པོ་ལ་དྭགས་སི་སྲུང་སྐྱོབ་བི་ཕིའ་དེ་ནེ་ཨི་འདོད་ཅིག་ཞི་བའི་གོམ་བགྲོད་པོ་སོང་དེ་ཡིན་པིན། ཡིན་ནའང་དེ་ནེ་མདང་ཀ་ཟུག་ག་རིག་འཛིན་ལས་མོལ་མཁན་ནང་བཞིན་ལ་ལྡི་ལི་ཡ་སླེབས་པ་ཅིག་མ་སྐྱོ་མེད་སྤེ་ར་ལྟོས་སོང་། ཀ་མ་མང་གཞུང་ཡིན་ནའང་འདུག་སྟེ་ཀ་ཟུག་རང་དབང་ཞིག་ཡོང་ང་། དེ་དབང་ཆ་བོ་བདེན་པ་དང་མདང་ང་ཏང་དེ་ལྡི་ལི་ནང་ང་ཏང་མེད་མཁན་སོང་། ཅི་ཡ་ཞུ་ན་ཨི་ཟུག་ཞི་བ་ནང་མཉམ་པོ་ལས་འགུལ་ཅིག་ཞི་བའི་གོམ་བགྲོད་མཛད་དེ་དུས་སྐབས་སི་ནང་ང་ང་ཏང་ཨིན་ན་སྐྱོད་མཁན་ནི་གང་བཅུག་དང་གཞན་ང་ཏང་དབུ་སྐྱོང་པོ་ཚང་མ་ཌི་ཊེན་ཅོས་ཏེ་དག་ས་ག་རུ་ཡོད་ཟེར་མཁན་པོའང་མང་པོ་ཞིག་རྒྱུས་སང་ཆ་མི་ནུག་ཧ་ལེ། སོང་པ་སང་བདེན་པ་རང་ཨི་ཙོགས་སི་ལས་ངན་པའོ་བདེན་པ་དང་ཨི་ཟུག་ཞིག་ཅོ་འོས་པ་མེན་ཡིན། རྒྱ་གར་གཞུང་གི་ཕྱོགས་ན་ཅི་ཡ་ཞུ་ན་ལ་དྭགས་པོ་ཨི་ཟུག་མི་རྒྱ་གར་རི་ཕིའ་ཤ་ཞེན་ཡོད་མཁན་དང་རྒྱ་གར་རི་དོན་ལ་སྲོག་བཏང་འདུག་མཁན་ནི་ཨི་ཟུག་ཡུལ་ལྗོངས་དང་མི་རིགས་ཡོད་མཁན་ནི་སྣ་སེ་ཡོད་མཁན་ནི་དེ་ནེ་ཡུལ་ལྗོངས་ཤིག་ཡིན་མིན། དེ་ཕིའ་དེ་ནེ་ལ་དྭགས་པ་ངོ་ནི་རང་གི་འདོད་དོན་རང་གི་སྲུང་སྐྱོབ་རང་གི་ཁོར་ཡུག་གི་སྲུང་སྐྱོབ་ཤེས་རིག་གི་སྲུང་སྐྱོབ་ལམ་ལུགས་སྲོལ་གྱི་སྲུང་སྐྱོབ་ཚེ་ཕི་དི་སྲུང་སྐྱོབ་ས་སྐྱ་དི་སྲུང་སྐྱོབ་ཨི་སྲུང་སྐྱོབ་པོ་རང་གི་ཐོག་ག་རང་ནང་རང་ང་ཐག་བཅད་ཅེས་སི་དབང་ཆ་ཐོབ་དགོས་ཤེས་འདུག་ཟེར་མཁན་ནི་ཨི་ལས་འགུལ་པོ་ཅོས་དུས་ལ་དེ་ནེ་ཨི་ཟུག་དེ་ནེ་ང་ཏང་ང་མི་འོས་པ་ཅོ་ཅེས་པོ་ཟུམ་ཅེས་པོ་མ་བདེན་པ་རང་ང་ཏང་ཚང་མའི་ཕིའ་མ་སྐྱོ་མེད་སྤེ་ར་ནོག། ད་ནི་དཔེ་ཙོགས་ཤིག་ངས་ཞུ་ན་མདང་ང་ཏང་ཨི་ཞི་བའི་གོམ་བགྲོད་བཏང་ངི་དུས་ལ་ངེད་ཅག་ཚང་མ་གཟིགས་སེ་ནོག། ཧི་མ་ཅལ་ལི་ནང་ང་སི་མེན་ནི་ཕེག་ཊི་རི་ང་ཏང་གཟིགས་སེ་ནོག་པ། གལ་ཏེ་རང་ནང་རང་ང་དབང་ཆ་མེད་ན་ཐག་ཐག་ཅོ་ཅེས་སི་རང་གི་བདེ་སྐྱིད་དི་ཕིའ་རང་གི་ཕན་བདེ་ཕིའ་ཐག་ཐག་ཅོ་ཅེས་སི་དབང་ཆ་མེད་ན་དེ་ན་ལུགས་པོ་གཟིགས་ས་ད་དེ་སི་མེན་ནི་ཕེག་ཊི་རི་ཀ་ན་ཀ་སི་མེན་ནི་ཕེག་ཊི་རི་བཞག་སྟེ་དེ་ཡུལ་ལྗོངས་སི་ནང་ང་ལོ་60་ལོན་མཁན་ནི་མི་དཀོན་མོ་ཟེར་ནོག། གལ་ཏེ་ལོན་ཏེ་ནང་ནད་པ་མེན་མཁན་ཅིག་མི་མ་དཀོན་མོ་དང་དེ་ཙོགས་སི་གལ་ཏེ་ང་ཏང་ངི་རང་དབང་པོ་ང་ཏང་སྤྱི་ཚོགས་དང་འབྲེལ་ཏེ་ང་ཏང་ཡུལ་ལྗོངས་དང་འབྲེལ་ཏེ་མི་རིགས་དང་འབྲེལ་ཏེ་དེ་ཐག་བཅད་བཏང་ཅེས་སི་དབང་ཆ་བོ་ང་ཏང་ནང་རང་མེད་ན་བདེན་པ་རང་ཕི་ལོག་ན་མི་ཁ་ཅིག་ཡོངས་ཏེ་དེ་དབང་ཆ་ཐག་བཅད་བཏང་ཅེས་སི་ཀ་ན་བདེན་པ་རང་ང་ཏང་ཞི་བདེ་དང་དེ་ནེ་བདེ་སྐྱིད་ཡོང་ཅེས་མ་ཁག་པོ་འདུག་ལེ། དེ་ཕིའ་ཐུགས་བསམ་སལ་ལ་མཛད་དགོས་ཤེས་མ་ཁག་ཅན་འདུག། དག་ས་རིག་ལྡན་ལས་མོལ་མཁན་ནང་བཞིན་ལ་དེ་རིང་ཀ་ཟུག་ཕིལ་ཌི་ཅིག་ན་ཕྱག་ལས་མཛད་མཁན་ཅིག་ཡིན་ནང་དཔེར་ན་དག་ས་ང་དགོན་སྤྱི་ལྷན་ཚོགས་ཡང་ན་དགོན་པ་ཁག་གི་དེ་ནེ་ང་འཐུས་མི་ཞིག་གི་ཚུལ་ལ་དྲུང་ཡིག་གི་ཚུལ་ལ་ངས་ལྟོས་ཞུ་བ་ཕུལ་ཡིན་ཚང་མ་རག། དེ་རིང་ཐོ་རེ་གཉིས་ཀ་བདེན་པ་རང་ང་ཏང་དགོན་སྡེ་ཁག་ག་ན་དབྱར་གནས་སི་དུས་སྐབས་དེ་ནོག། དེ་རིང་ཐོ་རེ་སྐྱོད་ཐུབ་པ་མེད་འགྲོ། ཨི་ཙོགས་སི་ལས་འགུལ་སི་ནང་དགེ་འདུན་པ་ལྷན་རྒྱས་ས་ལེ། ཡིན་ནང་ཨི་སྟིང་ན་དེ་རིང་གནས་ལུགས་སི་ཀ་ང་ཏང་ཞི་བའི་ཁྲོམ་སྐོར་དང་དེ་ཞིག་མཛད་ཅེས་ནོག། དེ་སྟིང་ན་ཡང་ལས་འགུལ་ གནས་ལུགས་ལ་བསྟུན་ཏེ་ལས་འགུལ་རིགས་ཏེ་ནེ་ང་ཏང་བརྩམས་མ་མཛད་ཅེ་ནོག། ཏེ་དུས་སྐབས་ལ་བདེན་པ་རང་དགེ་འདུན་པ་ལྷན་རྒྱས་སང་སྐྱོད་ད་མཛད་དེ་ག་ན་མེད་ཨིན་ན་ཐུགས་ཁག་བསྣམས་སེ་བདེན་པ་རང་རང་ངི་ཤེས་རིག་ལམ་ལུགས་སྲོལ་ཅི་ས་ཐོག་སློབ་སྦྱོང་དང་ཅི་ས་ཐོག་གི་སྲུང་སྐྱོབ་བི་ཕི་ཡ་ཨིན་ན་ཁག་ནེ་ན་མཛད་དགོས་ཤེས་ཏེ་ནེ་ལ་དྭགས་དགོན་སྤྱི་ལྷན་ཚོགས་ཕྱོགས་ནེ་དགེ་འདུན་པ་ངུན་ལ་ཞུ་བ་ཕུལ་ཨིན། མི་མང་ནང་ཙམ་ཞིག་ཆོས་བརྒྱུད་སོ་སོ་ཏེ་ནེ་མི་མང་དང་ཅི་ཙམ་ཞིག་བཞུགས་ཡོད་ནང་ཉེ་ཞ་ཚང་མ་ཨིན་ན་རོགས་མཛད་དགོས་ཤེས་པོ་མ་ཁག་ཅན་སྐྱོད་ད་ནོག། གཅིག། གཉིས་པ་གལ་ཏེ་དེ་རིང་ཡང་དགེ་འདུན་པ་དབྱར་གནས་ལ་མ་བཞུགས་ས་ཡང་ཨིན་ན་ཟོ་ཐར་ཐོར་ན་ཡང་དགེ་འདུན་པ་བཞུགས་ཡོད་ན་བདེན་པ་རང་དེ་རིང་ཨི་ཀ་ NDA སི་ཊེ་ཌི་ཡམ་ཨི་ཀ་ཀ་ཟུག་དག་ས་ཨི་སྒྲིག་རིམ་ཏེ་ནེ་ང་ཏང་པྲོ་གྲམ་ཅིག་མཛད་ཡོད་དེ་ནོག། ཏེ་ནང་ང་ཐུགས་ཁག་བསྣམས་ས་ག་ན་མེད་སྐྱོད་ཞུ་ཅན་སོང་པ་སང་ཚང་མ་ཤང་ཅོས་སེ་བཞུགས་ལོ། གཅིག། གཉིས་པ་བདེན་པ་རང་སྐྱོ་མེད་སྤེ་ར་ཏེའོ་ནོག། ལོ་རྒན་ 70 80 ལོན་ཁན་ནི་མི་བུ་ཚ་བུ་མོ་ཡོད་ཀྱག། དག་ས་ང་ཏང་ཞི་བའི་གོམ་བགྲོད་ལེ་ན་ཏེ་སྔོན་ལ་སུ་ད་ཨི་ཟུག་རྒྱུན་རིང་མོ་གོམ་བགྲོད་མཛད་དེ་ཟུམ་མང་ཡོང་སོད་ཀྱག། སོང་པ་སང་ཏེ་ཀུན་ལ་སྨན་ཉོ་ཅེས་ནང་ཏེ་དུས་སྐབས་སང་ཐོབ་ཅེས་མི་ཐོབ་ཅེས་སི་གནས་ལུགས་ཤར་ཏེ་ཡོད་ཀྱག། མ་ཚད་པའི་ཀ་ཟུག་གནས་ལུགས་ཤིག་ག་ཡོད་ཟེར་ཁན་མ་ང་ཏང་གསལ་པོ་ཞིག་རྒྱུས་ཆ་མི་ནུག། ཏེ་ཕི་ཡ་ག་ན་མེད་མི་མང་ལྷན་རྒྱས་ཙམ་ཐུབ་དག་ས་ཆུ་ཚོད་ 10 པའི་ཀ་ NDA སི་ཊེ་ཌི་ཡམ་ཨི་ཀ་ག་ན་མེད་སྐྱོད་དགོས་ཤེས་མ་ཁག་ཅན་ཏེ་ནོག། ཏེ་ནེ་གཞན་གལ་ཏེ་ཏེ་ཀ་ང་ཞ་ཏེ་ནེ་ཨི་སྒྲིག་རིམ་པོ་ཨི་ཇལ་ས་བོ་ཅོ་ཅེས་སི་ཞི་བའི་གོམ་ཅི་ག་བོ་ཅོ་ཅེས་སི་དབང་ཆ་གལ་ཏེ་ཅོ་མ་ཐུབ་ན་ཀ་ཟུག་རིག་འཛིན་ལེ་མོལ་ཁན་ནང་བཞིན་ལ་བདེན་པ་རང་ཏེ་ཁག་པོ་ཌིས་ཊྲིག་ཨེཌ་མི་ནི་སི་ཊྲེ་ཤན་ཡོད་མི་ UT ཨེཌ་མི་ནི་སི་ཊྲེ་ཤན་ཏན་ཏན་ལ་ཉེ་ཞ་ཀ་ཕོག་སྟེ་ནོག། སོང་པ་སང་མང་པོ་ཞིག་མི་ཞུ། མི་མང་ལྷན་རྒྱས་ཤང་ཅོས་སེ་བཞུགས་ས་མཛད། ཏན་ཏན་ལ་ཧ་ད་ག་ན་མེད་ཚང་མ་འཛོམས་ལོ། ཏེ་ན་ཞུ་ཅན་ལེ། जैसे कि सबको मालूम है, लद्दाख से जो है 1 सितंबर को जो है एक पीस मार्च, जिसको पद यात्रा के नाम से जो है 1 सितंबर को यहाँ से पीसफुली निकला था, उसका मकसद जो है ये था कि लद्दाख को बचाना और लद्दाख को बचाने का जो है जो चार पॉइंट एजेंडा था, उसको लेके एक पीसफुल मार्च 1 सितंबर को निकला था। और उसका मकसद यही था कि पूरे दुनिया को, पूरे हिंदुस्तान को ये बताए कि लद्दाख ख़तरे में है, इसकी जो है बचाव करना बहुत ज़रूरी है। और इसमें जो है कोई ऐसा नहीं था कि कोई वायलेंस हो या तशद्दुद हो, बहुत ही पुरअमन तरीके से हमने जो है 1 सितंबर को वो पीस मार्च यहाँ से शुरू किया था, जो एपेक्स बॉडी के क़यादत में और सोनम वांगचुक के क़यादत में यहाँ से जो है लगभग 170 लोगों का जो है एक मार्च यहाँ से पीस मार्च निकला था। बहुत ही अच्छे तरीके से जो है पीस मार्च वो चल रहा था और 2 अक्टूबर को गांधी जयंती पे हमने जो है दिल्ली पहुंचना था और दिल्ली पहुंच के जो है वहाँ पर जो है 2 अक्टूबर को ये जो है ख़त्म होना था। मगर बदकिस्मती ये रही कि कल रात को हमें पता चला कि हमारे जो लोग बहुत ही शांतिपूर्वक तरीके से जो है हरियाणा से जब दिल्ली जा रहे थे, उनको जो है दिल्ली के बॉर्डर पे रोका गया और रोक के उनको जो है सबको अरेस्ट किया गया। हालांकि जो हमारा ये पीसफुल प्रोटेस्ट था, वो हमारा एक डेमोक्रेटिक राइट था। हम एक डेमोक्रेटिक जो हमारा राइट था, उसको एक्सरसाइज कर रहे थे। मगर हमें लगता है कि कल जो वाक़या हुआ, जिसमें हमारे जितने भी पद यात्री थे, जो इसमें जो है शांतिपूर्ण तरीके से जो है वो चल रहे थे, उनको अरेस्ट करना जो है वो एक डेमोक्रेसी का मर्डर था। हिंदुस्तान के, मुझे लगता है कि हिस्ट्री में ये एक बहुत बड़ा धब्बा रहेगा, जहाँ पे लद्दाख, जिसको जो है पीसफुल के लिए जो है, एक अमन के लिए जो है पूरे दुनिया में जाना जाता है, उन लोगों को इस तरीके से वहाँ डिटेन किया गया, जैसे हम यहाँ से जो है तशद्दुद को लेके गए हों। हम यहाँ से अमन, पीस का पैगाम लेके गए थे, यही बताने गए थे कि लद्दाख ख़तरे में है, लद्दाख के लोग ख़तरे में हैं। इवन लद्दाख जब ख़तरे में होगा तो इसका मतलब यह है कि पूरा हिंदुस्तान ख़तरे में है। उसी चीज़ को पूरी दुनिया को और हिंदुस्तान को समझाने के लिए गए थे, मगर वहाँ पर इस तरीके से उनको जो है डिटेन किया गया कि वो एक डेमोक्रेसी का, मैंने कहा, मर्डर हो गया कल। तो उसी चीज़ को जो है आज हम जो है आप लोगों के माध्यम से, ज़रिए से एक प्रोटेस्ट कर रहे हैं। आज 1 अक्टूबर को हम यहाँ पर जो है प्रेस कॉन्फ्रेंस के ज़रिए ये बताना चाहते हैं कि आज पूरा दिन लद्दाख बंद रहेगा, जिसमें आपके द्रास से लेके नुब्रा तक पूरा लद्दाख जो है, लेह कारगिल दोनों ने जो है इसका बंद का ऐलान किया है। ये दर्शाता है कि हम लोग अभी भी जो है पीसफुल तरीके से जो है हर चीज़ को जो है हल करना चाहते हैं। हमारे आवाज़ को सुने। और इसी के साथ साथ जो है आज ही 10:30 बजे जो है लोगों को जो है एनडीएस स्टेडियम पे बुलाया है, ताकि वहाँ से जो है हम अपनी आवाज़ जो है और बुलंद कर सकें। और इसमें हम एक चीज़ ये कहना चाहते हैं कि जो हम वहाँ पर एक पुरअमन, शांतिपूर्ण तरीके से जो है इकट्ठा होंगे और हम अपनी आवाज़ को जो है बहुत ही पीसफुल तरीके से रखेंगे। और हम एडमिनिस्ट्रेशन से जो है ये रिक्वेस्ट करते हैं कि वो इसमें जो है हमें सहयोग दे, ना कि इसमें बाधा डाले। अगर कल को जो है एडमिनिस्ट्रेशन की तरफ से कोई बाधा डाले और इसको पुरअमन तरीके को जो है अगर कोई ऐसे वैसे हो जाता है, तो इसकी पूरी जिम्मेदारी जो है एडमिनिस्ट्रेशन की होगी, ना कि हमारी। आज हम यहाँ पर जो है पूरे रिलीजियस ऑर्गेनाइजेशन जो है एक होके, जिसमें करगिल ने भी जो है ऑलरेडी इसमें जो है बंद का कॉल दिया है, जो रिलीजियस ऑर्गेनाइजेशन है जिसमें जो है आपके एलबीए है, गोम्पा एसोसिएशन है, अंजुमन मोमिनान इस्लाम है, अंजुमन इमामिया, वो अभी आ रहे हैं। हम सबों ने जो है एक मत होके एक ही आवाज़ में आज का जो है दिन जो है वो बंद करने का ऐलान किया है। और ये जो है पूरे हिंदुस्तान के लोगों को वो सुन सके, वो जान सके कि लद्दाख के लोग क्या चाहते हैं। लद्दाख के लोग यही चाहते हैं कि लद्दाख को बचाओ। आज अगर हमारे इस बंद की वजह से किसी टूरिस्ट को तकलीफ होता है, उसको ये ना समझे कि उसको इसकी वजह से तकलीफ हो रहा है। हम आपके बच्चों के लिए लद्दाख को बचाना चाहते हैं, ताकि आपके कल बच्चे भी जो है लद्दाख आके वो देख सके। ऐसा ना हो कि आप यहाँ पे आए और अगली बार जो है लद्दाख बचे ना। तो सबसे हम अपील करते हैं, जितने भी स्टेक होल्डर हैं, चाहे मर्चेंट हो, टैक्सी यूनियन हो, मजदा हो, इवन जो है टूरिस्ट जितने भी यहाँ लद्दाख में आए हैं, हम उनका वेलकम करते हैं। मगर आज के दिन उनको भी हम रिक्वेस्ट करते हैं, इस बंद में सहयोग करें और इस बंद को सक्सेसफुल करें और 10 बजे जो है एनडीएस स्टेडियम में सारे जमा हों। शुक्रिया सबको। करने से पहले मैं, क्योंकि लद्दाख एक यूनियन टेरिटरी है और हमारा जो यूनियन टेरिटरी का जो है ताज जो है lieutenant governor BD Mishra साहब को मैं एक मैसेज देना बहुत ज़रूरी समझता हूँ आपके माध्यम से। देखिए, बीडी मिश्रा साहब को इस जो अभी हमारा जो पद यात्रा गया हुआ है, उसमें जो भी वहाँ पे जो लोग को अरेस्ट किया गया है या उसको जिनको डिटेन किया गया है, जैसे हमारे गेनले ने अभी बताया, उसमें 90 तक जाने वाले एज है। आज मुझे सुनने में आया है कि वहाँ पे जो मेडिसिन लेने के लिए पुलिस स्टेशन से बाहर जाने नहीं दे रहे हैं। जो लोग -20 में बैठने वाले लोग हैं, आज उसको वहाँ पे जो इतने गर्मी में 40 डिग्री सेल्सियस में, 38 डिग्री सेल्सियस में उनको विदाउट फैन, उनको बिना पंखे के उनको डिटेन किया गया है। तो उसमें आपको बीडी मिश्रा साहब को ये अपील करना चाहता हूँ, उनको देखना पड़ेगा और देख के जल्द से जल्द इस मसले को यहीं पे सॉल्व करना पड़ेगा। जो हमारे मांगे हैं भारत के इंडियन कॉन्स्टिट्यूशन के अंदर जो है, हम वही चीज मांग रहे हैं, हम कोई दूसरा चीज कभी नहीं मांग रहे हैं। और ये बात मैं आपको बताना चाहूंगा, आज का जो दिन है, इसको अभी इसी तरह अच्छी तरह से सॉल्व नहीं किया जाएगा, फिर इसके बाद हम पूरे जो रिलीजन्स जो हेड है और जितने भी स्टेक होल्डर हैं, सबसे अपील करके, और ये मास रैली ये कंटिन्यू कल से फिर चलता जाएगा, तो इसका जिम्मेवार यूटी एडमिनिस्ट्रेशन होगा। और धन्यवाद, और स्पेशली मीडिया बंधुओं को आपको यहाँ पे आने के लिए धन्यवाद। जुले।